ကလာကောင်းတယ်မလောင်းတော့တယ်ကြီးကတော့ကော့ကထောင်းညမပတ်လို့တော့မို့တော့တယ်ရေကဲနေတော်ဘုံတော့ကဲချမုတ်ကန်စံတန်ကြီးညံခွန်ထိုင်ကဲရပတ်နယ်ယောဝကံလေးခွန်ထိုင်ဥဝနပတ်နယ်ယောဝကံလေးတယ်ဇတ်ဥဝနယောဟုမောဘူးအေဘုံတော့တယ်ပကြာရဏပြုတ်ပြုံချတ်ကြီးအိဗံမဟကဲတကိလငောတောင်းကြီးညံအဲ့ဒီခွန်ထိုင်ကဲရယောဝဖို့ချတ်တော်မူတာလားချတ်ဥဝယောမို့ဘူးခွန်ထိုင်ဥဝပဏ္ဏယောဝချတ်ဥဝယောဟုမောကေဘံကအိဗံတော့တပီပရတောင်းကြီးအိဗံတော့တကိကြီးမွင့်တဲ့ထောကြီးကတော့အော်ကြီးကတော့ကောနဲ့ထောမစ်တက်ပဲရဲ့အဲ့ဒရင်မတ်သေးစရိပတ်ຈັບໄດ້ໂຕໄດ້ອາສົ່ງເມຈາທາວກະດັ່ງມັນທີ່ສະໄລປາໂອມັນຢູ່ແກ່ພະນາລາງນໍກິມົງກິຕະບໍ່ຕ້ອງທໍນູຈີກໍດໍາແນມແດ່ອາກະມັນຫມົດກິສັ່ງດາບໍ່ແມ່ນເນາະຫັ້ນບໍ່ເນາະແດ່ມົງຈາຍໂຕດຽວກິມົງກິຕະບໍ່ຕ້ອງທໍນູກະຈີກໍຫມົດປໍແດ່ແກ່ມຸທໍບໍ່ລໍເດບາກະລະກຸນກໍກະມັນທີ່ສະໄລປາອັນຄົງບໍ່ເນາະເດຈີກໍຫໍຄົນໄທອຸປປະນະຢູ່ຈັບໂຕຢູ່ຫມົດເອບໍ່ເນາະກະສອບສາລະຈັດແຕ່ດະເກລງົດເອີພະນໍຍີຈິກໍຫໍາບັງກາເອລະກະເດມັນໄດ້ສະເລພັກກໍມັນຫັກແກ່ແກ່ຫັກແກ່ອຸລຽມັນຈິກໍນະພະນໍພຸເຮຍີແຮງພ້ອມເກລໍມໍກາຍະຢູ່ສົມຈັດຈັດໄດ້ຢູ່ວ່າຍີແຮງພ້ອມເກລໍມໍກາຍະປ້ອນຢູ່ໄດ້ຈັດຖືກຢູ່ພຸກໍກໍພ້ອມເກພະນໍລະກາມເລງແມ່ນບໍ່ເຮຫໍາບໍນໍໂຕເດເອີຈະມະລັນດະຫັກແກ່ກະບະລະຫໍາລະຍີຕາລະພ້ອມປຸໂຣຊິນလျင်စင်စရဟမွိုင်းစံတို့တမ်တမ်တဲ့ကရတဲ့ဥဒုတ်မိကေမွန်ကလန်ထောဖို့တို့တဲ့ပြိကလင်ကြရင်ကလာပါနဲ့ယေတလာဖို့ဧကလန်ထောဖို့တော့ကောကပြိုညီချိုက်ကေဘနောကောကပြိုညီချိုက်ကေဘကတို့တဲ့မလန်တော်တဲ့မန်သေးစရိပတ်ကအတန်ပမုတ်ကြည့်ကြောကညီကောကခွန်ထိုင်ကံရမစွန်တကံတော့ဒီပညာရူပကွန်တဲ့ဝိနေကွန်တဲ့စဉ္ညာကွန်တဲ့စံကရကွန်တဲ့ခွန်တဲ့မစွန်တကံဘရောရတောခန္ဓာမစွန်တကံတော့အနိစ္စံတို့ဒုက္ခံတို့အနတ္တံမဆိုင်လွန်နေကထောစကရတိတိဘာကြုံမမွေးကမမောနောပုဒ္ဒညေကမလိုက်ကတော့ရူပကွန်ထိုင်ကလေးရုပ်နုံနုံအတ္တနုံနုံအတ္တဟင်းရုပ်ရုပ်ဖြစ်အတ္တကရုပ်တော်မကြောင့်တော့အတ္တကနောရုပ်ကနောနေမတမ်းတဲ့ဆိုင်ဘုပ္ပံကတဲ့အတ္တတော်လည်းနုဒဝေဒနေစဉ္ညာစံကရဝိညာဉ်စံကွန်တဲ့မစွန်တကံအစံပံနောနေကစကရတိတိဘာကြုံရေရပောင်းကေမောဟမ္မဘိကလေးတိပရောလတာရုပ်ဝေဒနေစဉ္ညာစင်္ဂရခွန်တမစွန်တကလင်္ဂသမ္မောပတ္တလက္ခဏယံပပကံတေနိစ္စဒိက္ခနောတဗုံဇနောလူဝိပရပတ္သောဝိပဿနာဉာဏ်ဟူမောဘူးယောရတောစိတ်တိအိသောပောင်းကေဧဗံကောကတိညံကာယလေယောဇာတိယောရံဧဗံနောကဲခံပိကလေဇာတဟပလောယေရပောင်းကေမောပရောလတာခွန်တမစွန်တကဝကနေပပကံနောပတ္တလက္ခဏယံပောပကံမကောကအနိစ္စဒိက္ခအနတ္တဂိုင်းဂိုင်းကဝေနုယရတောစိတ်တိအေဖောင်းကေမေလူဝိပဲမဝိပဿနာဉာဏ်ဂိုင်းဂိုင်းကဝေကောတိညံခွန်ထေကယပောဏယောကမိတိจัตတယောဟုမောဘူးမုဟာတောဣတိယရပောင်းကေမောယရတဝိပဲနောသောတမဏံယတောစိတ်တိအကဲတောလင်းပတ်တောဘုမရဟံဘောဂေသောတပောညတချင်းညာကိနိပံတွေ့ရခွန်ထေကံယညတယရယဝကံတို့ယရတောစိတ်တိကံယရယဝဇတ်ညတညတညောဉ္ဟဘလာတို့ဇတ်ကတောတေမလန္တညတဇတ်ညောဉ္မချန်ခနဘောစေဝေဝနိပံဘောစပတ်တေအေရံဘဂဒေတောတဘုဇတ်ညတရေဧပရောကရံနိပံမနုစဝေဘောစတတ်ကတေမလန္တညဇနာဇတ်ညတအတအကတိကံယမေကေယောတိယဝဇတ်ညယောတိကကတောမောဟညကံကိမာရံတိတ်လုံးမေပံဘသတ္တကံလို့ယတာစိတ်တိပရရံတိတ်လုံးမေပံဘသတ္တကရညချလာချညတိချညလေပေါသသဟမောရကဲ့ယတာစိတ်တိခွန်ထေကံယညပဏယောကံပေတိချညပသမောနေတိချညယောပန္တကံတော်ဟောယောဘူးကဲ့ယတာစိတ်တိယောကရဧဘရောကနိပံဇေကပုဇာချထုံမနံဘူးကိတရံခွေနဘူးယတာစိတ်တို့ဝိပဿနာဉာဏ်မောမောညံကေချချကဲ့ဘုဒ္ဓလူဝိပ္ပန္နတေနောအဲ့ဒီရတ္တလူဝိပ္ပန္နအိဘုံတော်တိချွန်ခဏချင်းဘူးဝိပဿနာဉာဏ်နုမောင်နောယတဆိုင်ကတိအေချွန်ခဏကလေကဲ့ရတ္တယောဇဟုတ်ယောဘူးညာဘုံတော်ကဲ့ရတ္တဆိုင်တိအညလေဘုံကားရတ္ရေရေပောင်းကေမောထောချံမေဖောမေပြောပြောနောကရတ္တအလောကေတော်တွေနေခွန်ထိုင်ကံရတ္ပဏ္ဏယောဝအလိုင်းလကံလေတိချက်ညယောဉရကတော်ဟုတ်ရပါဘူးမတန်တော့မဆိုင်တော့
អីទេម៉ាទេមកកលានហកដល់កែមួយមករែនោះវិញអត់ទុយទេបតៃឈីអរិសុំទីកោជីកោទុយទេមីកំមែបាប្រកែជីកោជីកោនោះក៏មិនឡងដល់ទេអីទេបតានដល់បដោក៏គួយទៅទីញ៉ងដែរហឡៃទៅផ្លឹងហតៃទៅទីមិនឡងដល់បឹងតាក់ឡោមីកំមែបាប្រកែរែហនក៏ព្រោះមែបឹងតាក់ឡោមីកំមែបាប្រកែអីនោះក៏ហើយអត់ទុយទុយទុយលេងទៅទីកណាតតហើយណាសុនទុយទេមកឡងធោះទេមិនតាំងក៏ប្លោះឡៃក៏ក្លែងទៅទីបឹងតាក់មែទេមកកលែនដែរគេយារ៉ាបឹងតាក់មែនទេមកកលែនទេមិនឡងធោះទេយារ៉ាបឹងតាក់មកប្លោះឡៃគឺក៏ពយពាមនោះយារ៉ាតោះសៃទេគុណតួគុណចាញ់យារ៉ាតោះសៃក៏ទីលេចាញ់ដែរគុណតាតួរ៉ាបតអកែតោះគេធោះលើគុតញ៉ែឡោះគេឡោះទុយទុយក៏ទេតោះគុណកើញ៉ែរ៉ាកែតោះគុណតែបឹងតាក់ទៅលេធោះលើគុតនៅមកប្លោះគុណចាប់ញ៉ែក៏តាក់តែញ៉ែរ៉ាកែតោះคนไทยกายะระตัยก็สิฮะกายะระตัยแท้แกก็พระดัวก็จัดเนต่อติทอลุกุตอญิตอบังตักตัยกูแกยะตอใส่ติเอกละก็ติมาเทมกลานะติกายะระโยติโยจัดเนโยญิระแกนะโยปูแกยะตอใส่ติแกนะมุหมอนะ6บมลอรออองยิงอุนโนยิงเนโนเมเนยิระกงกอทอเชนเมพอเมพรសំណែកេតោសំពនេកេតតតតមណៃបុញកោរៈភេតិតោបុញមណអេចាបុញមេកិយវកំលីថាសិង្គរសៃចតសំរសៃកយបបកាវិហរិសមុយក្រវណកេបតតោបុជមុតណ្ណដែរយារអុណធចាមេផមេប្រប្រនុយោវលីមូតមោតតសៃប្លាសេយោវលីមូតមោកែណតតសៃកែរយោវមោភិតមោតសៃភិតិខោណខមកែហំបែកូនជធមិផអេយោកេឆេយោវលីតតសៃជោធមិផអេយោកេឆេយោវលីតតសៃជោកែយោលមីកេតតសៃតិញរកេតអាចបង្កធោកអចានញញោមកែតែងកបលនហមមកោបចារណាបលនអេនិរិហុយខោសបុយកងសោសសងសលភេបិណងសង្កេរងឧនជិនេបកកេហិនេយេបិតិហោទុយខោបណេសោសមយោឯណរោប្រខំខង្កលលមវុសោភិខំចន្ទលកេពិនបត្តន្ធវសីតរេសោសោសំចន្ទមនង្កសោសោមេខោឆៃរេសោលមេពិនតំចន្ទលកេពិនបត្តោសវរៈឧញ្ឈិនេបកេនេមេងគិតពេញបុមកេយេបិតិង្កតនេបវមកេយេបយកលេសង្កេរងចន្ទលោសវតរេသောသမယောယေမခွင်ခဲကလမေဖောစီတောကောဟောတေခောသမယောจันทောခွင်ခဲကလမေလူဝီပြေပတဇောသောခောရေဟမောမောကဘလန်ဒီချဗလားအခွင်ကောတော့ဒီမေပတံကဆတ်ချုဆတ်တုန်ကြောဘပ်တောင်းမုံတို့ဒီဖောလေဖောစီမောဆော့ဆော့ကြဲလေခောချဲတော့ဘုံမလုံးတဲ့မင်းကိပင်တို့ရရချောတန်တန်ပိပတ်အရာဘုဇောတဲ့အလောက်ကပိပတ်တော့စမဲမုံနေឯខွင်းកលឡើយគឺពីនិបត្តិលោសុវណ្ណទេតខွင်းទវិប្រែប្រទេសហោថោខអរេញាបំណោអេទីយោក្រមងួមខွင်းទេភួសីមងបំកលមន្ហេញមញឫសិងបកានតយោទុបៃខងហោតយទុសោសោទុលិបេពីណងណេសងក្រមឧជិនេបង្កេហេនេយេបេតេយោយោសមៃសមៃយិរិប្រោខុញកកលមោទុបិខងយងតោលោក្លោភិកោតបដតតក្លងេទុសសំចន្មនង្កសសសហុឆៃរឧញ្ឆេនបកេនមិញគិបិនទុយយេបេតញ្ញណណបួមេកេយេភិកលកំទុលបងចន្មនង្កបិនបៃអឡកេវត្តខៃតរេឧញ្ញេនបកេនមិង្គិបពិង្គុទយេបិតិន្ទនណបមេកេយបយកលិនេសង្កោរំចន្ទុលោសវានិមរេមងមកុយរតហនោក្លោភិនុយរតោសេចក្តិមឡោធតិ
ពុយមិនឯដោមេងមើលងធោសិលាហូមួរ៉ែអូនជីនូហមួយសឹងទៅលីដងធោសិលាមួរ៉ែអូនជីក្លែងនូយរ៉ែតោសែកទេមេតងកទេវតាមេងមួរកែទេវតាមេងមួរពុយមិនឯដោដងតលីដងធោសិលាហូមួរ៉ែអិលកោទេប្រោចកដកូហុញេអូធរ៉ែប្រោចកោប្រោចេចកឫសឧតហុធោជេពុយតោសែកទេមេតងកសជុសទុនជកលីតោណោក្លោភីពុយណោដាតោតោအမေနေနေဆိုင်ဆုံးတော့တဲ့တော်တော်ရဲအေကလာတော့တော်ပုံတော့တဲ့တော်ဟလို့ကလို့ပြေတာဟန်တချိုအေမုံမို့မခွင့်တော်တော့ကလို့ပြေမယ်ဘွေတညမလိုက်မနေကမလိုက်နေအဆမ်းတဲ့ခနိုင်တော့ညီကလို့တဲ့နိုင်တော့ညီမောင်ရဘူးခနိုင်တော့ဖိုးစီရနိုင်လာကလုံးချေကြရတဲ့ခနိုင်ကလုံးချေကြနိုင်ဖိုးစီရညီတော့ပြောင်းအော်ရဲကဲကဲတော့ပြောင်းအကွန်းတော်ရရတော်ဆိုင်တဲ့နိုင်ဖိုးစီရညီတော့ပြောင်းရတဲ့မလောင်းတဲ့လေကြဲမဲရနှမောင်းတဲ့တောင်းကြည့်တဲ့အကဲတော့ဥတော်ရဲတပတဲ့ဟကဲတော်ရသည်တပတဲ့ပိနိပတ်ဟကဲကျတော်ရတပတဲ့ဘုပေါ်ငဲတော်ရသည်ဟကဲတော့ကပကြောပေါ်ဘတ်ခါရတို့ဒီမလောင်းတော်သည်တကွန်ကျဲတော်ကဒင်းကွန်းတော်နော်နူရတာတော်ဆိုင်ကတဲ့နေမူရမူရတဲ့ဘလပါရလေကြဲမဲမောင်းဘတော်သည်ခုချတဲ့ကအကဲတော့ဟုတ်တော့တာဘူးကဲဟုတ်တော့တဲ့နိုင်ကဲတော့နုံဘက်အကောင်နဲ့ရရတော့စိတ်တည်နှောင်းရဲကုန်းကောက်မနေတော့တဲ့နှောင်းရဲကုန်းကောက်မနေတော့သူ့တဲ့ဟောက်ကတဲ့ပတ်တော့ကြရတဲ့နေစောကရုံဘုဒ္ဓေနုံဆက်စနုံမနေဆွက်ကတဲ့နှောင်းရဲကုန်းကောက်မနေတော့သူ့တဲ့မလောင်တော့ခုံညတော့တော့တိုင်းခုံညတော့ဗာရှေစွင်ကျက်ဟဲ့ဗာဘုဒ္ဓဘောဇံဗံကြကကျက်ခုံညတော့ကျက်ကြရပွားမောင်းတဲ့တဲ့အေးဒီမလောင်းတော့တဲ့ကဲတော့အေးခွင့်ကောင်းမှနှောင်းရဲကောင်းကဲတဲ့တို့ဒီတမောင်းလို့ရတာတော့စိုက်တယ်အေးခွင့်ကတော့နှောင်းတို့ပြေးမှပွင့်မိကဲအမောတော်နုပွင့်မိကဲအပုတ်လုံးကြကထော်ကြီးကရုံးလို့ရတာတော့စိုက်တယ်လောစမန်းကြီးရဟဲ့ဟုတ်လို့ရဘူးကုနကရတဲ့ဟမောမောကောပလန့်ကြီးတဲ့ချာသာဘာရမောစောဓုမအကောချက်တော့အနိထာအကွန်တောင်းအမင်းနေပေါ့ဟောထော်ဖို့မယ်ကလုတ်ပြေတော့မငုတ်မခွင့်ဒီအကန်တက်လက်ကလုတ်မပဒိုးပွင့်တော့နေဟုတ်မွေးပတ်လို့လေဒီကလုတ်ကရဟုတ်မွေးတော့နိုးလေဒီတော့နိုးကလကရဲအဲ့ဒီတိအဲ့ထော်ကလုတ်ပြေတော့ပလန်တော့ကွယ်ကလိုင်းကြပဒိုးကြရင်ဦးတော့နဲ့မြေဒေါ်ချန်မောင်ပေါ်မပဒိုးပလို့ဟုတ်မွေးနဲ့ညာရကေနူဟုတ်လိုက်ကေလာနဲ့ပညာရကေလိုက်ကေနိပန်ဘူးပဲအရာနဲ့မြေတနော့နဲ့ကေပန်အရာမန်းတယ်ဦးတော့အကျန်လို့ပြန်လို့လေကဲဘုရားတဲ့ဖုတ်ပြန်ကြတော့ကတည်းကအကျန်လို့ပြန်တော့ရဲမငုတ်မခွင့်နေတော့ကျန်မဖောင်းမဖောင်းတိုက်ပွင့်တင်တယ်တိုက်ပွင့်တဲ့မြို့နေတာဟလာတော့ရေနေအောင်တော်မင်းနဲ့စွန့်ဖို့နေကတောင်ဒုဘိခေပွဲဖက်စံဝိရိစံမွေအောင်ရင်ဦးတော့ရင်နေတော်မင်းနဲ့ရေကုန်းကောင်ထောချင်းမြဖို့မဖို့ဘုမဆုံးမနေကတောင်ဆုံးဖို့နေကတောင်တတော်မနိုင်ပွင့်ကောကရအောင်ရင်ဦးနုံဒုဘိခေပွင့်မနဲ့အကြပ်တော်ဟနုံကလို့ပြေကံလေဘာစံဘောရဆိုင်ကြောတဆမ်းဆိုင်ကြရမဘကဝိဟရိစမွေခရဦးနော့ကေပတတောင်ဘုချမတမ်းနမ်းပဲအဲ့ဒီတောင်းနှုတ်ကလို့ပြေပနအကြတောင်းခွင့်တောင်းနှုတ်ကလို့ပြေကံလေရေရပောက်ကေမောသောချန်မေဖောမေပရောပရောရရနုံလို့တော့ဆိုင်ကတိကလို့တုတ်တမကတိမနန်တော်တိပောက်ကေမနေနုံကထောပောက်ကေနုံကထောကတိကေမောင်ဘောဆိုင်ကြဆိုင်ကရရနုံကေရရတော်ဆိုင်တိကေမောင်ဘောဆိုင်ကြဆိုင်ကရရနုံရရတော်ဆိုင်ကတိမနေဥခွာတန်တိမတလာရဒေဝတာတော်ကောတန်ပြောတတ်တော်ဘုရားရှင်ပါကဲတော်ဟန်နုကတိုက်ပွင့်တာကကုန်းကောက်ခရောကြောဆွဲလက်စမဲတီပွန်ညံမဲ့ပြိုပြိုနုရရတော့ဆက်ကတိမနေလေထောက်ပန်းနုကောတန်နုဒေဝတာဟောတော့နေပတိုင်အိုးညံရမနေတော့ကေကောတန်မန်ကညီတော့ပတိုင်အိုးကနုဧဘရကဟတောင်းနောပရကငုံနောလေရောနေပတော်တဲ့နုဟောတဲ့ခင်ခတ်နောတဲ့ဒေဝတာဟောတော့တက်လမောင်ဟန်တဲ့မူဘုငါခကဲဒေဝတာတို့တက်လမောင်အိအဖတ်ဆန်းတို့ဖက်လိုက်တဲ့ညီဒေဝတာတို့ဖတ်ဟိုဒေဝတာတို့ပလုတ်လွန်ချတော့တယ်ပွေပကုမကေပင်းပန်ဟာရပေါ်ကြချိုးပွန်ပွေတော့တယ်ပွေအကတန်တဲ့ချိုးပိုင်ကဲပကအဲ့ဒီဒေဝတာတို့ဖတ်ဟိုဘုရားတို့ဟန်တန်ဘကပွေချင်တော့ချက်လင်းပြတော့ကထန်ကြပ်နော်လင်္ကာတန်တော့ကထန်တော့နော်ဟိုမှာဟိုတက်လင်းဝန်မရာအောင်စင်ဘူးကဲအနေကုန်တော့လွန်တယ်လေ
នុថេនហោហោហនុកញ្ញតោក្លិងកតានបំណោក្រតិអនេគុនិមេចតអមចសហមរេហមោសិនបលិកំយោគីតោក្លិកំទីញ្ញោក្លិងកតានមងោនុតិរិងមងោកតិពិបហរបុចតៃពុញតៃពុញទុតិកេលវិប្រេធោបោសច្ចៈសច្ចៈយរញងរេយោគេវជ្រហមោឯតោកំយោគីតោក្លៃធោទុយកេតោសច្ចៈសច្ចៈយកំហនុកពុគ្គេតកុញ្ញកពជោពិញ្ញបហរបុចមេប្រោប្រោករតិញ្ញងញេតអឡ័យកេធោតិកពរិតកេឡ័យកេធោកមិញ្ញងរេញេតតសៃកកពរិតកេឡ័យកេសៃកញ្ញអិបអិបមនមនកណរេណេមោតកកេអមោចតញីកេធោឆានមេភោមេប្រោប្រោយរណឺមទីក្លូលេមដាឡរកេតតរសៃកកំដេកេហំបេគុញ្ញោធោមេភោអេយោគិឆេក្លូលេតតសៃតោធម្មផោអេយោគិឆេក្លូលេតតសៃតោកែតៃនោះក៏ក្លូលេមកេតតសៃទីញញគេតៃប៉ាញ់ក៏ថោក៏ចានីតៃប៉ាញ់ក៏ថោទីក្លូលេមកតោតតសៃខំមកខអតនោះក៏ប្លន់ហមមកក៏ចានាប្លន់ណែឯតរហេខំមនុស្សសមេកេសមុទេមេនអវិវេទេមេនគិរោតគិភូតអញ្ញមញ្ញោបុយេតគុហុសំបុសន្តវិហរិនតោហោទយកោបនិសោសេមយោឯតរហេប្រោខុញខង្កាលលមោមនុស្សយំមនិកំឡៃសេមេកេចនញីសេសមុសមុនតរេសមុទេមេនចនមេអត្តមតោចតមចរេអវិវេទេមេនចនុមោកោវមេកញិកញ្ញនសច្ចេអរេខីរោទេគីភូតេចនតោតោញងរេដៃតោមេណោរេគំកោដៃទេអោញញមោញងញិមោគំកោញិមោរេសកោពុយេចេគុហុយនៃក៏មុតមានតែមេស្រ័យឆែនគំឡៃសំបសនសំក៏មេសមីម្លៃអត់ក៏ទៅវិរណ្ណប្រតន្តោធម្មអរេសំសមយោយងគុញកែកលមនិគំឡៃមេញីសេសំសមនធម្មក៏ហោដោយកោបណិសសមយោសំសមយោចន្តគុញខែកែកលមលវិប្រតសោធខអរេបងអបរកហោមហោមឡនតទេសមហោកកទេញីសសមសមនចតុបសមញីករេតេតិមតោតទេរងករៃណនទេលមឡនតទេញីមណៃតញីមោកំកញីមោទេញីសសមសមនតតមហមកបមេកញីញុនសច្ចេអរហុរងកកួនមកួនបន្តទេលមឡនតហមកបមេញីញុនសច្ចេអត់ញីសសមញីករងមតង្កមតង្កបានទេលញមនីកំឡាញីសាសមសមនមអត់នោញិមោកុងកញិមោទេថំបៃឡោចាត់មីតែទេទេមឡនថោទេបកមតនេកំហបច់មតនេកំហតមតកលេកំក្រៅមតកលេកំនឹមក៏ចាត់មីតែសពតោឡោចាត់មីតែទេទេតនតោមងរេអេខុញកកលាមនីតោហុមោកបមេញញុនសច្ចេមនីតោខុញីសាសមសមនមងកទេលវិប្រាថោខអត់ញិហបំណោកេមណីកំឡៃតែញីមងបណ្ណលមនហឧបសិងប៊ូញាបណ្ណយ៉ាងភិយងហោតអតវិសង្កបោចេកសមរុលែងចេនិបេតិប្រយយន្តោមងោមកខុញមណន្តោតិសតញិមឡៃលោភិទុសមោហតំក្លំទុតិញិមោកំកញិមោលិធិយកលិលោថោតជិកលិលោខោជិកលិលោតតតកំបងរេឯទេបណ្ណោចតកលិទេលោកកងនោះទេឡោតន្តិបណ្ណោតញញីញញីញញីទេឡោតន្តិអមតោសែកកលិកើទិនទេហតោហានោយរតោសែកកលិញមោកងកញមោសតញកោនោះលេញកោនោះបឹងតញកោនោះបាយហតញកោបនថងញកោហចកាយញកោបុតតតវកែតោតតមនោឯភវបណ្ណោទេមងោមខុឯកន្តដែលតតមងណេញហបណ្ណោឯមនេកំឡាញញមោកងកញមោបឹងតភោពៀមញកោបាយហតញកោនោះយរអតតតមនុយរតោសៃកេរកេតោដឹងគួនលំឡាយតែញកគំងដឹងគនេះដោមោដឹងដឹងបំងដែរគួនក៏យរតោតានតែញកគំងដឹងដែរកេតោនិមោមោដឹងក៏យរតោតានវិញទីដោញកគំងដឹងគនេះដោ
นโมมองบูปัญญบังปะท่านแม่บอสซอกก็ได้ยินดอกพร้อมแม่แร่แกมันนี่กำลังพร้อมแม่กวนโดยกวนดอกอะไรแต่ดีใจมากก็มองบมบมก็ได้ต้องยินดอกแกดอกหุบดอกระบุแกอย่าต้องใส่แกดิฮันไหนแกตัวหนึ่งฮันไหนมันนี่กำลังเดิมเดียวมวยแซงโดยพร้อมแม่โดยเด็ดต้นเต้าน้าเรียกุ้งกับมันนี่เธอเด็ดมองแร่แกน้าเรียกุ้งกับมันนี่เธอตัวยิ่งแร่แต่มองดูดิเนสังเกตุบุตรน้องไม่เนสักกันเองบุตรน้องสั่งสนองหอนแรงกลั่นทอดตัวนำหนึ่งกับปัญจิกรมีพระพรกงไม่เนสักกันเองน้องเนปพบว่าไม่เก็บลูกหลังจากกันเลยเนสังเกตุจนถูกลวงสวรรค์ดาวแรงอาตุเด็ดต่อเนี่ยมองเหยาะหนูแต่ก็มองมองหนูแต่มองต้นนี่แหละแกต้องกวาดับบุกวาดับบุกระดิไอ้สเนสเอากระนิรอนยาเวเนปองแทนิสิสเนสเนนิปตอสิวิตัยแกฮักเอาหมดทองมองมาดูไปครับนู้ฮักเอาหมดทองมองมาดูกันเลยกันนะแกนในนู้จะได้ต่อใส่กระดิแกต่อเรื่องตกลงเจ้านี่น้องพ่อจะมาฮอดฮักเอาหมดทองอันเดิมมองดูกราบติดิปู่ติดติดพ่อเนี่ยมองลงนี่แหละหุบลงสวายระบุแกจะต่อใส่กระดิหม้อหม้อก็แกปั้งก็แต่ต่อต่อปนัยนี้ដែលគួនបងជាកបកកេឡាំណៃអាននេះយតសេចក្ដីបណ្ណរេះនេះមួយកំលេអឡកេមាននេះដែរអខុញកានកណសតលោបិទុសមហតំក្លំទេអីកនតតតតបណ្ណដាំដាំនោះញាមបណ្ណអេខុញកលតតក្លឹងអេបងកនោះទេអេខុញកោទេក្លាខុញបណ្ណគួយអតតក្លឹងណែមងងមកខុញអូនដល់វិប្រែធោទេធោឆេនមេផោមេព្រោព្រោណក្លាធោចំណគួយក្លឹងចាប់ដោយនេះដាច់ពីពុយណែអូនតែចាន់ធោនោះលេហាចាន់ធោទុតិមណ្ណតធោចាន់មេផោមេព្រោព្រោមងងក្លែងចាប់ដោអួរហំដាជអីទេយេនញោមធោមេនេសំបុណេកេតោភេយីបុយភេសិនវិហរិសមោយេនធោមេនេយិរេកុំកោធោចាន់មេផោមេព្រោព្រោមសំណេកេតោសំបុណេកេតតតតមណៃបុញ្ញតោករេအဟံယေဝနောဖေယေဘောဘုဒ္ဓတိန်ကွမ်းလမ်းလိုက်ကံလေးဖတ်ဆိုင်ဘောဆိုင်ကြရံသံသဆိုင်ကယမဂ္ဂကံဝိဟာရိစမွဲ့ကရကဝနောကေပတတောဘောဇမုတ်နံဒံလေယရထောချံမေဖောမေပြောပြောနောယရနုံမောင်ပရောဥဝနောတိညမောကုံကညမောဘန်တပန်လန်းညေကဘန်အပိုင်ချတ်ညေကဒင်ကွမ်းလမ်းလိုက်အကံလေးတိစွတ်ညနုံကထောสวัสดีไม่ได้ก้อนกระทอกระดิบัวใส่จัดอาศัยกายแยกนี่ต่อเกตอนตาตัวมองโน่แกเดินควันนำไล่แต่ก็ต้องมองตาใส่ใส่ถึงควันในบัวแกเนาะชอบตกตะไม้ก็มาลองต่อบัวใส่จัดใส่กายแยกก็เกป่าตาโน่เข้ามาขอบคุณก็ได้ทอมเล็บพ่อไอ้ยอเกชีเดินลำไล่ไปต่อตาใส่ดูแกหันไปกุญจุทอมเล็บพ่อไอ้โยกิชิดึงลำลายนี้ตัวจะใส่ดูทอมิพอเอโยกิชิดึงลำลายนี้ตัวจะใส่ดูดึงไม่กี่ลำลำแว่นไม่กี่ลำลำนิมูไม่กี่หัจจ์นี่ก็หัจจ์นี่หนึ่งก็ทอถึงมือต่อมือតតសៃដំណាំនោះកែអត់តែក៏សេចមួនណែមួនមកកោចានណែលោកណែអេតរេវៃកោសំគោសិមេគោសុមោទេមេនោអវិវៃទេមេនោអេគុតិសោផាសោវិហរេតោអេតរេវប្រោគង្កែកលលមោសំគោយហមយសង្គមណៃសំមេគោចន្ញីសេសមោសមោតារៈសុមោទេមេនោចន្មេអត្តមតចតមោចអរៈအဝိဝိတေမေနုဇန္တမောကောဘမေကညိကညုံဆွတ်စေအတေဧကုတေသောသောနံကောမေဇနံသမပတ္တမဂ္ဂမောဇောကောတောတေဖေသောဘောတ္တဆိုင်ဝိဟရေတပရတန်တသမောင်ရေမုံမုံမခွင့်တေဘုရောကနအခွင့်တေအမောဆန်းတော့မောဇေကောကောမောဇေကောလေညီဆဲသမောသမောတမောင်အရေကာယဇတုသမောညီကောအရေကေဘင်္ဂောဟမောကောပမေကညိကညုံဆတ်ကျေတဲ့ဘသွေးကောမောကြောင့်ဘသွေးဥပုပ်မောကြောင့်နောအေခွင်ကလဟမောဆန့်ကညီဆန့်စမောစမောနောအေဘဘကောတိညီကောခါရှေအခွင်ဝေပရပတ်သဟောထောဖဲဝနေခော့အခွင်ကရဲကဲ
မုံငုံမခွင့်တယ်ဆန့်တော့ညီမုံဘကဟာတဲ့ဟဲရရန်ဟဘကအစင်းကိုကဲတော့မဟာလာဆန့်တော့ကုန်တယ်လေဆန့်ပေါကေပေါတာကြောင့်ကဆန့်ပေါကေရောပလို့ကပန်းဆိုင်တော့ဆန့်ပေါကေပေါတာကြောင့်ကဘိုင်းမုံလို့ဆန့်ပေါကေရောကအုံမနိုးခက်တုံတော့ကဲရတော့ဆိုင်ကြသည်三宝给帮他讲来的女人来当三个的既然宝给帮他讲了的那个来个的没我不帮后来给来的陪的没帮呢到他带的的当了没帮到他的三个的当了没帮呢你到不到我看到哎的你连生死带的的到到来的你家的帮来也没帮呢你告诉他告来的家的帮来也没帮呢若果说他告我不也来当三个的ဒါတော့တော့မပန်းတဲ့နိုးတက်တာကတော့ဂုံးမိတော့ဘလာတော်ရတဲ့တော့ဖတ်ဆန်းမှုတွေခွဲပဲဒီကုမင်းမို့သူပဲချေကိုကိုတော်ရဘူးတတ်လို့လုံးရဘူးအာအဲ့ကြဲကမမို့အဲအဲအဲ့ကြတဲ့အဲ့ဘယ်နော်နော်ရဘူးငါစင်ကဲတော့အဲ့ဒီတဲ့ခါခါပဲလေဘုံကချက်ကေကောင်းကျွန်တော်တောင်းကေပေါ့တော့ကြောင့်ဒီလိုပဲသူဆန်းမှုဟာအံကလမ်လုံးနိုးရတဲ့တော့ဆက်ကေတဲ့ညင်မောညာလိုက်ကေလက်တဲ့ရောဘလကေလက်တဲ့ဘလာတော့ဗမ်ဒေဝတော်တော့เอดิหมอยเส้นตนอยู่ละแกตนอยู่ละนึกออกซ้ําตันกลึงจับตัวก็เผยตัวดิอย่าเผยจีกรอเนี่ยก็ตันจีกรอจะเผยมันได้สไรปอดอมันบ่มาได้ก็ตันมันได้สไรปอดมันมาได้หมกลานเกธมันมาได้ก็สบายเกธมันมาได้อนนเกธมาได้ดิพันธ์ที่นอกมาลองตาแกตนเหยียบมันโอมันมันตกลึงก็ตันออดเอดิมาลองตาได้หมอยเส้นหมอยเทวดาเวลาชาอู้เนี่ยตะคนเอราแต่ป่ะหมอยผู้นี่ต้องหมอจ๊ะได้เออบ่านี่ตอกกะตอกกะตันกุกเว้ยอู้หมอนี่มอเลยนี่แม่นบ่กะบ่คันโนนึมองกะนี่ตอกแต่บ่ได้กุซุฮะแกตอกแกบงกองบงกะร้องจังจับไปมึดแม่กะตอกหึมึดแล้วบ่กะดินี่นอกกะเฮ็ดที่ปั่นแห่งกะรถนี่นออลากะละบ่จอปั่นแกนี่นออลากะกะตันนี่ยะตอกใส่กะดิฮะกะกำลังตอกหึมึดจับหึมึดรอจับตอกละแต่ตอกตังแกเอ๊ะจับบงกองกะดิจระปองกะปองเตปัดถาจองตอกကဲရတော့ဆက်ကြတဲ့အိပ်ပုံကနဲ့အတော့တော့ပြမှုတတော်မှုကဲတော့လောက်တော့တဲ့ညဉ့်ညင်းကြီးကလည်းတော့တော့ကင်ကလိုင်းကင်ကလိုင်းကင်ကလိုင်းတဲ့တက်ကလိုင်းဝင်လည်းရတော့ဆက်ကြတဲ့ပဒိုက်ညီကမန်းနေမယ်မန်းနေဘူးအဲ့ကြတဲ့နိုင်တနောဘဘောထောလည်းကကေတော့ဟုဘဘောထောလည်းကကေတော့ကလိုင်းတော့လက်လက်ဖဲတယ်ကလိုင်းတော့လက်လက်ဖဲလို့ကလိုင်းတော့ပချောပွန်တကဲလို့ရတော့ဆက်ကြတဲ့အိပ်ပချောပွန်တကဲဘုံကောက်ကတည်းဟုတ်ကောကောကမွန်ဆန်းတော်ရဘူးကဲအေးဘုရားတိကဲရရညမောကုံကညမောကုံကရံစကအမောပောက်ကေပတ်ထကြောင်ညမောကုံကညမောရံစကအေးအပတော်ပလုံဗမ္နောတိချတ်ညမောကုံကညမောနေဟုတ်မေမရောင်ညကောရဲညမောကုံကညမောလေရောင်ချင်းညကောကွယ်ရညမောကုံကညမောလေပွေညကောကွယ်ရတဲ့လောက်တန်တိကိုင်းကဲညမောကုံကညမောတဲ့ဘောမကေရင်ကလည်းညကောတတော်မန်းတဲ့အတတော်မန်းတဲ့မတော်မကဲတော့ဒုမီဆရဘင်္ဂစေဟဟုတ်မြည်စေဒီမလွန်တော်တဲ့အင်းနုကတဲ့နုအွန်အွန်တဲ့ gain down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  တဲ့လာတန်တာကဲညကကဲဝလာတန်တာပြိဆက်ညကပြိဆက်ဝအေဖမနောជីခရဘလာဘလာခါကန်တော်လင်းလာဥမနဲ့ဟကဲတော်ဟကဲမုံမောရရလျင်းစင်စိဒါမန်တဲ့စရိုက်ပတ်နောရရတော်ဆိုင်ကတဲ့ညတဲ့မောအဲ့လကောတဲ့ဘရောကတာဟကဲကတဲ့ဂုံကြိုင်မန်တဲ့စရိုက်ပတ်မစကေစကေဘလို့ရေပေါ်မြဲကလေးជីကရောဖိုင်းစာပရာမသေးစရိပတ်ရကဲဟကဲကလေးရန်စင်စိဒတ်မမသေးစရိပတ်နို့ရတာဆိုင်တဲ့ဖိုင်းစာပရာမသေးစရိပတ်စကေစကေဘလို့ရေပေါ်မြဲနေတဲ့ဟကဲကြီးဥမေပြတ်သွားကြတော့မေပြတ်လို့အဲ့ဒီဟကဲငယ်ကလေးရိစိတဲ့ကဲလေရန်စင်စိဒတ်ဒီတုတ်ညကောဘူးလေရန်စင်စိဒတ်တို့ကလည်းတော့မသေးမကလန်နို့ရတာတော့ဆိုင်ကတဲ့ဧတိကျိကလို့လေဘုရားကကဲလျင်စင်စရာမထေမောကလန်တဲ့ညထိုင်းဆက်ပရာဘုရားထေမောကလန်တော့ကဲအော်မထေမောကလန်တဲ့ဘုရားရဲ့ဣတိကျိကတဲ့မလောင်းတော်တဲ့ကျောင်းတော်ဘုံမလောင်းတဲ့အလောက်ကဧကတဲ့ကမလောင်းတော်တဲ့အမှန်တေဝတာတို့မကောက်စားလုံးတဲ့ကလောက်ကဖားတဲ့ဗမ္နောရာကလင်ပေါကတော့တိတ်မနေတော့တော့ဧဗမ္နောတိမထေဘုရားရဲ့ဣတိကျိတဲ့မလောင်းတော်တဲ့မထေမောကလန်တော့ကျောင်းတော်ဘုံမလောင်းတဲ့ไอ้ดิไนนันโดบันนันไดกะเลมะลันตอกะยินสนายะกะปลอนเดเนมะเทมกะลันนอระญิตอชุดชุดโตเดมะลันโดดิอะลอกะอะทอระกะบงกะไม่แนจิกะเจยะระโตสะจิกะโอนะระเอบอมจิกะจิกะไทซะฮะตะมะเท
អហតហកម្មទេលៀងសិស្សដៃមកទេមកឡានទេញថៃសាប្រមកទេមកឡានទេមកទេមកឡានញមកទេលើមើចាត់កាហកែញីលើមើចាត់ការបង្ករូបស៊ីមកទេម្នាក់តខរកែរេកោបង្កសិហកែទៅហុខរកែរេទៅខួយគូក្លាទេគុនទៅមុបកេមកមិនជាញាតិធោបណោលេកោអ្នកគុនទៅលុតទៅកែមកមកទេមែនទេកែទៅជីណូគុនទៅអានដឹងសេងខេទេឡោកអាចិត្តណែមឯតិចំចែគុនទៅមិនគេផៃសន់ណែមទៅគុនទៅបលែងឆាក់មែនឯតិចាក់មែនផៃទៅទីមឡងទៅចាប់លកូនគុនទៅគេប៉ះទៅរត់ទីឯកែមកគុនមឡងទៅលយើងសឹងស្រាច់ជីណូគុនទៅទៅទីកែណាញតែឡងពីប៉មកតមកវៃទីឯតិខ្វាក់ភឿនទីភឿនសាក់សាក់ប្រាប់ពីអនិភោសសៈមូញីផែកូនីដូនអ្នកឯតិមឡងទៅទីចាប់មកងួរទៅជីណុកញានទៅថ្ងៃនោះកែបើទៅនោះក៏ជីណុកអានទៅថ្ងៃទៅទីមឡងទៅទីភឿនក៏លេផាក់មិនអលឺដែរបៀនក៏លេផាក់លេងលេដែរកែតើលំបំណខ្វាក់អឡងពីបាត់ញីហូដូនជាងដូនឆែកគេមកដល់ឡោដល់ផាក់ឡើយដែលលាយទុកញ៉ាទុកគូឯតិមឡងទៅទីហកែមកក្លឹងលាកគុញចាឯគុញចាមែងផែកលេកូនលោកជីណូកែចាំតែប្រដូចដូនឡនគូប្រដូចមកក៏បំណអួយបើហកលេចជីណូចាំតែពេញប្រដូចដូនឡនណាកែបងក៏ហត់ក៏គុញចែក៏ប៉ដូនមួយយ៉ាងក៏គុញចែក៏ធៀតតែហាមជាប្រដូចលេចជីណូមើលញាតិដូនទៅតែលេចជីណូមួយតែក្លែងហាមក៏មួយដូនទៅប៉ដូនទៅបងក៏រូបសៀងមួយក្លែងហាមទៅគូជីណូមួយទៅប្រដូចដូនឡនគូជីណូចាំមកប្រដូចដូនឡនគូហែងលេចម៉ែបងក៏ប៉ដូនមួយយ៉ាងក៏លះកាប៉ក្លែងភ័យក៏លេចជីតែហាមបងក៏ដល់កែបងក៏សែឯយេតិមឡងតតិហតរៈលកូនមុំគេហមរោឯគុញចាកលេសិកគុញតតតិគុញមគេហមរោតអលេយានសិនស្រៃទេទុញកោបុមគេហមបលឯកាទុណឡងក៏ប្លន់ទៅហកាផាក់ហុកផាក់មលេកលេមឡងតផាក់ទៅដែរហកាទុមវវកលេមតឡរោហុកមួយទុនលឹងដែរបំណដែរតតលើឯកាក៏ទុខអត់ជុំជាងបើកាគុញឆេដែរកាក៏ទុធោះធោះមកគុញតែតែមកនិតិដូនខ្វាក់ខ្វាក់បាហកូរានិតិដូនមួយខ្វាក់មរតិខ្វាក់ពេខាត់និតិពុពុនិតិដូនតិដូនឧបដូនទៅខ្វាក់ពេពុពុរានិតិដូនអេបណោក៏ខ្វាក់ពេខាត់ពុពុក៏ខ្វាក់ពេពុពុទៅខ្វាក់ពេពុពុគឺនិតិដូនជាខ្លាញ់និតិកាពេយរៈនឹងដាក់តែបោះណាស់ពេខាត់តែនិតិដូនក៏ណាស់ពេខាត់ក៏ដាក់ឡឡតែអេណាស់ពេខាត់តែនិតិបោះគេទៅខ្លួនទៅមិនជាដូនទៅកាអេតិមហតមន្តមលនបដដូនខ្វាក់ពេខាត់ពុពុខ្វាក់ពេពុពុចោតមកក៏ជិនុកចាំមកពុដូនកែបងទៅគុនកលិសិទ្ធិកម្មលើបងបងសែកហមបងទៅកៅដូនមកយកឯកែលេកែបងលើកខ្វាក់ពេខាត់ពុពុដែរតែអកោទៅលិចាជិលិចាជិលេលិចាតទៅបោះចោលនេះកែទុយអតនុកោប្លន់ទេបន្តសែកកម្មនេះតែកែហុកលយងនេះក៏ហុកលយងចាប់បានដែរអេតកែបើមកអេតកែទៅអេសកមកអីទេមឡងទៅទេបងណាលវមកឡៃណោក៏មិនទេអីអីទៅទេមឡងទៅទេអីកាប់យ៉ាងអីទៅលេលាថាជីណុកញីក៏អត់ទេបើកែបងណោញីក៏អត់ទេហត់ញីសក់មកភែមិនបន្តក៏ប្រៃសាន់ក្លោញីក៏អីគេទេសក់មកអីបងក៏ទៅទេហកែកូនទៅផាន់នយីទេហកែបានអានទៅទេមឡងទៅទេតាំងតានហនីគីកែណតាំងតានហនីគីទេអានទៅហត់ញីទេញីឡងមកក៏សាន់មកងួរទៅមួយម៉ៃមួយម៉ៃអកោសិនតែអលងងងរិមមៃមមៃឡងអីបំកអេតិក្លែងឆាក់ខាងនោះយើតោះសៃទីរិងងរិងងក្លែងតាំងតានដោះហោះនេះទីបិទោហរងជីញីកោបៃអកសានមមៃអលងមមមៃធម្មកោហរងជីងងមកបិទោក្លែងមិនរិងងហឡាបិទោកែកកែជីកោប្លោនងចាកែអេបលីបិកោបតិឯតតតឯបងកោតទិមឡងតបនញឯតមឯតកោកំឯតឯលថាក់លគុនចែកោតិលថាក់ទិណូឯញឯតបងកោលថាក់គុនចែកោតិកាឯបះណៃឡរកាណងចោកូនតមកោភេទុភេកោតុតិមឡងតតិឯរិងងូយិងតែឡងពីបាត់ដែរហេះឡេបិតែឡងពីបាត់សិហែងូយិតិហងកំមើដែរអេដឹងខ្វាក់កោខំមកគុនចែកោហំណបងឡោកូននីចាវតុតិចាប់ទៅមើគុនគុនចែហំដឹងខ្វាក់កោខំមកហំបងកោឯងបងកោតទិមឡងតតិកំណាញ់ញ៉ឡៃនឹងកូននេះបានញ៉ឡៃនឹងកូននេះតទិមឡងតតិញីកំម៉ែម៉ែចិនគុនចាកំតោបឡំម៉ែណោគុនចាខ្វះនេះបតនកសិខ្នាគេកខហាឌុងគេស៊ីភានកខហាបោះគេកខហារងចាកែនេះអេអេមកអត់ជូនតមកតែតែកគុនចាគេទិមដល់ឡោរ
ละทักคุณแจ้งก็ดีเอ้ยนี่ตาเอ็ดมาในบังการตะก่อแตกหลังท้องจ๋อหาจวนนี่หาจวนนี่เราบังการแต่ห้ามบังการเนาะหาจวนนี่หาจวนนี่เราแกละทักจับละทักคุณดำเนียงไปเราเนี่ยห้ามได้จ๋อเอ้ยแล้วก็เด็กเบรอพักกันเลยพักละเบรอเอ้ยการจะดื้อมาบ่นอกกันเลยหอบดื้อหลังก็แกได้การเนาะเอ้ยแล้วก็ดิมาลองทอดดิအကံပြောမောကညီဆော့အနေကိတို့ဒီအေဘေအနေကိညီဆော့ဆိုဘာပိတ်ငူဝတို့ဒီမလောင်းတော်ဒီဆော့အုံအော့တော်ဒီအခြေကလေးအီအီရတဲ့အတော့ပတ်ကလေးပီပီရဲ့ဒီကရအေဂျီတိတ်မလောင်းတော်တဲ့အေဂျီညီညီညီပကုတ်မအော့တညီညီဘိုင်ဘာညီညီဖိုင်ဘောင်းတဲ့ညီဖလောင်းမခိုင်တော့ကဟုတ်မောကလေးဖိုင်ဘောင်းလို့ဖွားပါကခါကရအေလကတိမလောင်းတော်ဒီလထကုန်းတဲ့အေဖေးဘောင်းပါလေကံတော်ဂုံတော်ကင်းတော်လောင်းအေဘုံကောအဲ့ဒီခွဲ့ရရညတုန်ကနေကီလလတ်ပတ်ပေါ်တဲ့ကုန်ထိုင်းစားမှန်မရစာဟနေကီကြကအာတတူအူအာတတဲ့မလန်တာအစ်အစ်အီအီရဲ့ကြကလေပီပီရဲ့ကြကကောက်ကဲကဲကြကစော့တက်မလကောမပုံမတော့ဒုန်ဖိုင်ဘောင်းတဲ့ပလောင်ဖောင်းလီကြိုက်ဟုတ်မှုရတဲ့မေးချတ်မောင်ဖဲကေဘုံကကရောင်းကြောင်းကောက်စော့ကုန်တော့အဲ့ဘုံတော့ကဲတော့လည်းတိုက်ပေါ်လည်းဘူးနုနုတို့တဲ့နဲသူတို့လေးဘုံကောင်းပါတယ်သူကတိုက်ပါအကြောင်းကလေးတောင်းနေဘူးအဲ့ကရတဲ့ဟာကျုံဝင်ကြီးဟာကျုံဝင်ကြီးတဲ့ဂုံလေးစဟောင်းမောရဘူးကဲဟာတဆိုင်တဲ့ဂုံမုတ်မကြီးဟာမို့ဆန့်နေမွန်ချကောက်ကွန်းမွန်ချကောက်တဲ့တို့ဘူးကဲလေလျင်စင်စိတိုက်တဲ့တို့ဘူးကဲပေါင်းကေပေါင်းသောကြောင့်ကလေးလျင်စင်စိတိုက်အိမ်ဘုံကဟုတ်တော့ဘူးကဟုတ်တော့တော်တယ်အဲ့ဘာတဲ့လူလျင်ဦးဘူးပါတာတဘုံတော်ရဲ့အကြထုံးမွေးကြအဲ့ဒီတဲ့လျံအဲ့လီကြိုက်တဲ့အဲ့လီကြိုက်တဲ့ကတိမလန်းသညေသေအိုသေညေလေအိုလေးရတဲ့တော့ကြတ်မောကမောတဲ့တုတ်ညေကတဲ့ဆန်းဥပိုက်ပါကဲတော့ပိုက်ဆန်းပိုက်တဲ့ကဲလေးပိုက်ကဲပိုက်တဲ့ဒေဝတာမေမောဆန်းဒေဝတာမေမောကဲတဲ့လေးပိုက်ပတ်ကြတဲ့ကဲရတော့စိတ်တည်းအေးပိုက်ရမလဝဲအေးဘုံကောင်းတော့ရတော့ဆန်းတော့ပိုက်ကဲဟဲ့ရတည်းအေးခွင်ဆန်းပိုက်ကဲတဲ့မောကမကညမောတဲ့လက်ညေကတဲ့စကြညေကတဲ့ပဲ့လက်ညေကဘုံကတဲ့တော့ပါကဲတော့တာမောကွန်းမကွန်းဒီလည်းငယ်လည်းငယ်ဒီဖဲတဲ့ကဖဲနဲ့ဒိတ်တိုင်ညီကောက်ဘူးအဲ့ဒီမလောင်းတဲ့လိကြိုက်တဲ့ကလိကြိုက်တဲ့ဒိတ်တိုင်ညီကောက်ဘူးဒီလားတာကဲပတ်ညီကောက်နူအဲ့လောက်လိကြိုက်ညာလည်းတာတာပြန်ပုံကအဲ့ပုံတော့လည်းတာတာပြန်ပြီမလောင်းတဲ့အဲ့ခွင်ဆန်းဟုတ်ညီဆန်းစမစမွန်ဘူးတော့ဆက်ကြတဲ့အဲ့ခွင်ကပွက်လိုက်ထောင်းလို့ဒီလောညီတဲ့ဟဲ့ဟုတ်လောရဘူးကေမောင်တို့ဖဲကပ်လို့လို့ဘူးကေကေလိုက်ထောင်းလို့လောရဘူးကဲတော့ဆက်ကြတဲ့เอ๊ะโบสังโดนี่ซะสมสมุนมองัวติมองขวยเด็กเล่นจับมันมองเน่เอ๊ะโพจิก็เด็กเล่นจับโดป่วยหนูจะต้องใส่ติแคลโพจิก็ควยเล่นจับลุยประแถมะโปรๆติทอชันเมพ่อจิก็ยังเลยแกอ่อยแกก็ยะละป่วยลุยประแถได้ลุยประแถตุ้ยติทอชันเมพ่อเมโปรๆป่วยกายะอยู่ต้องใส่กะติอิสอปอกเกผมก็แกจับมองงัวมองขวยกะนะลุยประแถมะโปรๆติသောချံမြဖို့မေပြုပြုနာကနာလိုက်ကြတော့တွေးတွေးတယ်ကဲရေနေအောင်ထုံးမင်းနဲ့စွန်ပေါ်နေကြတော့ဆောင်ခေပြင်းနေဘဖန်းစင်ဝီရစံမွေရေနေတော့မင်းနဲ့ရေကုန်းကောင်းသောချံမြဖို့မေပြုပြုမစွန်နေကြတော့စွန်ပေါ်နေကြတော့တဟတဲ့တော့မင်းနိုင်ပွင့်ကြရဲအဟောင်းရင်ဝနောสังเกยยงสังกำลังพินิบปนะปัจจักแกกำลีพระสงฆ์บวชสิจรสสังสังเกยแม่ประกาศวิริสมอยแกอุนกเกปะตะดาบทมดำนำเนยระปอกเกมยระทอชันเมพ่อเมปรโปรยระนึมังโนตาไสเกติสังเมเกปัจติปัจมุตตะละรอรกะตะทอติตุเวเกติตัตไสดำนำเนสังปัจจะเลมุตตะละระญิโตသောမောတဆိုင်ကရနူခွာပါကတော့ကဲဟံပဲကုန်းကျထောမေဖောအေယောဂိတ်ချေစံတော့ပိုင်လေးတော်တဆိုင်တော်ထောမေဖောအေယောဂိတ်ချေစံတော့ပိုင်လေးတော်တဆိုင်တော်ပေါ့ဟောတဲ့တောင်ကြီးဆိုင်ရာပစွန်ဆိုင်ကုန်းနေလို့ပါကနောသောမေဖို့ဤယောဂိတ်ချေပြုလေတော်တဆိုင်ရောသောမေဖို့ဤယောဂိတ်ချေယောလေတော်တဆိုင်ရောသောမေဖို့ဤယောဂိတ်ချေကလုံးလေတော်တဆိုင်ရော
ธรรมเมพอเอยกไฉดิ้งลำไหลนี้ตอตไซรุธรรมเมพอเอยกไฉแสงตอกปายนี้ตอตไซรุแกยอตอไซกะติธรรมนุนุยะระตอไซกะติโนมิเกโนပြုတ်မိကေပြုတ်ယောမိကေယောတိုင်းမိကေလမ်းလိုက်တိုင်းလမ်းလိုက်တဲ့ဆန်းမိကေပိုက်တယ်ပိုက်တယ်ဆွတ်ငင်မနှုံးကထော်တိုက်ပွင့်ကထော်တယ်လမ်းလမ်းမန်ခွင်းလမ်းလမ်းမန်ကဲလိုက်ကမွညတတော်မို့ဒေါ်တဆိုင်နိုကဲရတော်ဆိုင်တယ်မိကေဒေါ်တဆိုင်တယ်တိုက်ပွင့်ကထော်နိုတိုင်းဆိုင်ကဲတော့မိကေဒေါ်တဆိုင်တယ်ကဲတိုက်ပွင့်ကထော်တဲ့တိုင်းပွင့်ကထောရောတိုင်းပွင့်ကထောတဲ့အေကွန်တန်တော်တဆိုင်နမ်နမ်လားကဲတော့ကဲရတော်ဆိုင်တဲ့အကညစ္စဗရတညေမိုင်းနုအဆမ်းလေထောချင်းမဖောမေပြောပြောညောင်းတိုင်းပွင့်နေညရကေတိုင်းပွင့်လောက်ကေလနမ်ကကေလာလောက်ကေမန်ကြီးဒိတ်လုံးနေပတ်ထေကေပတ်ကျနုမုတ်နမ်ကတိကောကေလူဝိပရပတ်စောမန်တဲ့ကောကေပတ်ကျနုမုတ်မန်စမ်ညေအတ်ညီလောကြဆိုင်တော့တို့တဲ့ဘဒခွင်းကနော်တဲ့ကေတဲ့เกล็งโทบันอดเกล็งละจุอิมองโทไม่วิเศษนงหอตวนงโทจิกรวมเรเสยวุเพเกวียิงจิกรวะทิสิซวยปะเกสิซวยจนกว่าจะปโนปรกะละกะเพลติรุมวยเก